ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີເອັຟຊີທຸກທ່ານເນາະຄ່ະ. ກັບມາພົບມາພໍ້ກັບເຈຕາພາລວຍຄືເກົ່າຄ່ະ ໃນທາງຊ່ອງຢູທູບ. ຄລິບນີ້ເຈຕາກໍຈະວາງແນວທາງຂອງລາວພັດທະນາຄ່ະ. ລາວພັດທະນາເປັນມື້ນີ້ວັນທີ 11 ເນາະຄ່ະ ເປັນວັນພຸດ 2 ທຸ່ມເຄິ່ງ ລາວພັດທະນາອອກຄ່ະ. ເຫັນຢູ່ນີ້ປະຫວັດຂອງສອງຊຽນດັງຄ່ະພີ່ນ້ອງ ເລກລັອກຈິກ ແລ້ວກະຊຽນຊຸມ. ເບິ່ງແດ່ພີ່ນ້ອງ ໃຜໄດ້ໂຊກດີນຳເພິ່ນກໍດີໃຈນຳເນາະ. ເລກລັອກຈິກເພິ່ນກໍເຂົ້າໄປ 90 ເນາະຄ່ະ ຕົວເນັ້ນຕົວເຈາະເດີຄ່ະເອັຟຊີ. ບາດນີ້ວິ່ງຮູດ 9 ໂຕດຽວເນາະຄ່ະ 91 ຕົວເພິ່ນກໍເຂົ້າໄປ ເລກລັອກຈິກ ມີໃຜໄດ້ໃຜຕາມນຳເພິ່ນ ໃຜໄດ້ກໍດີໃຈນຳເນາະຄ່ະ. ຖ້າມີຜູ້ຕາມຜູ້ໄດ້ເນາະ ດີໃຈດ້ວຍ. ເອົາ ມາເບິ່ງຂອງຊຽນຊຸມກ່ອນ ຊຽນຊຸມ 55 ຄ່ະ 509 ສາມຕົວບົນ 55 ລ່າງ ເພິ່ນເຂົ້າໄປເບິ້ນເນາະພີ່ນ້ອງ ເພິ່ນເຂົ້າໄປເບິ້ນ. ສອງຊຽນດັງປະຊັນກັນພີ່ນ້ອງ ເອັຟຊີຊຽນຊຸມເປັນຈັ່ງໃດ ໃຜໄດ້ໃຜຕາມກໍດີໃຈນຳເນາະ. ເອົາມາແນໃສ່ກັນຄ່ະ ສອງຊຽນດັງເພິ່ນເຂົ້າໄປທັງສອງຄົນເນາະ ທັງສອງທ່ານ ເລກລັອກຈິກກັບຊຽນຊຸມ ໃຜໄດ້ກໍດີໃຈນຳຄ່ະ ດີໃຈດ້ວຍກັບເອັຟຊີຜູ້ເພິ່ນຕາມເນາະ. ມາເບິ່ງຂອງເລກລັອກຈິກກ່ອນເນາະຄ່ະພີ່ນ້ອງ ແນວທາງໃໝ່ເລກລັອກຈິກ ໃຜຈະຕາມກໍຕຽມແຄປໜ້າຈໍເນາະຄ່ະ. ແນວທາງໃໝ່ເພິ່ນໃຫ້ເຈຕາມາແລ້ວເນາະຄ່ະ ເພິ່ນໃຫ້ມາແລ້ວ. ຄລິບນີ້ສີ່ຊຽນດັງຄືເກົ່າຄ່ະພີ່ນ້ອງ ເລກລັອກຈິກ ຊຽນໜຸ່ມ ຊຽນຊຸມ ຊຽນຈິລະຄ່ະ. ຕົ້ນສະບັບເພິ່ນມາຈາກເລກລັອກຈິກເນາະຄ່ະ. ກາບຂອບບຸນຂອບຄຸນທັງລັອກຈິກຫຼາຍໆເນາະຄ່ະ ເລກລັອກຈິກ ສາວນ້ອຍໜ້າມົນ ຄົນໜ້າຮັກ ກາບຂອບພະຄຸນເປັນຢ່າງສູງຄ່ະ ແລ້ວກໍທັງສາມຊຽນເນາະຄ່ະ. ເລກລັອກຈິກຄ່ະ ໃຜໄດ້ກໍດີໃຈນຳເດີຄ່ະ ເລກລັອກຈິກ. ມາເບິ່ງປະຫວັດເພິ່ນອີກງວດໜຶ່ງເນາະຄ່ະ. ຫຼຸດໄປໄມ່ເປັນໄລເນາະ ເລກລັອກຈິກ ແນວທາງໃໝ່ເພິ່ນ ເລກທຸກຕົວເອົາມາວາງເພື່ອເປັນແນວທາງຄ່ະ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງເນາະຄ່ະ. ເປັນພຽງແນວທາງຄ່ະພີ່ນ້ອງ ຫຼຸດໄປກໍກາບຂໍໂທດຂໍອະໄພ. ເລກລັອກຈິກຄ່ະ ມາຕາມໃໝ່ໄປຕໍ່ ມື້ນີ້ລຸ້ນກັນໃໝ່ວັນທີ 11 ແນວທາງໃໝ່ຂອງສາວນ້ອຍໜ້າມົນຄົນໜ້າຮັກ ເລກລັອກຈິກຄ່ະ ເລກລັອກຈິກ. ລາວພັດທະນາວິ່ງຮູດເພິ່ນໃຫ້ມາ 3 ຄ່ະ ໃຫ້ມາ 3 ໂຕດຽວເນາະ ສອງຕົວສີ່ຫາງ 93 63 83 43 ຄ່ະ ເບິ້ນ. ແລ້ວເຈຕາຂຽນຜິດຊື່ເດີພີ່ນ້ອງ ບໍ່ໄດ້ລົບອອກ ລຶ້ງມືຫຼາຍວ່າເບິ້ນເນາະ ບໍ່ມີ ກໍຊິວ່າ ເຈຕາຂອງເພິ່ນຄືບໍ່ມີເບິ້ນ ເຈົ້າຄືຂຽນ ລືມລົບພີ່ນ້ອງ ໂອ້ຍເນາະ ຂໍໂທດຂໍອະໄພເນາະຄ່ະ. 593 ຄ່ະ 463 ສາມຕົວສອງຫາງ ວິ່ງຮູດເພິ່ນເດັ່ນ 3 ຄ່ະ ວິ່ງ 3 ໂຕດຽວ ເນັ້ນ 93 ກັບ 63 593 463 ຄ່ະ ສອງຕົວເນັ້ນສອງຫາງ ເລກລັອກຈິກ. ກາບຂອບບຸນຂອບຄຸນເລກລັອກຈິກຫຼາຍໆຄ່ະ ທີ່ໃຫ້ແນວທາງມາວາງທາງຊ່ອງເນາະ ກາບຂອບພະຄຸນເປັນຢ່າງສູງ. ມາໄປຕໍ່ຄ່ະ ແຄປໜ້າຈໍໄວ້ມື້ແລງເດີຄ່ະ ໃຜຈະໄປກັບເລກລັອກຈິກ ໃຜຈະໄປກັບເພິ່ນເລກລັອກຈິກ ແຄປໜ້າຈໍໄວ້ເນາະ ເລກລັອກຈິກ ພາເພິ່ນໄປທ່ຽວລາວເດີຄ່ະ ມື້ແລງລັອກຈິກ ສາວນ້ອຍຄົນໜ້າຮັກເນາະຄ່ະ. ຊ່ອງເພິ່ນກໍໃຫຍ່ແລ້ວຄ່ະ ຊ່ອງເພິ່ນກໍໃຫຍ່ແລ້ວເນາະ ເອັຟຊີເພິ່ນລົ້ນຫຼາມຄ່ະ ເລກລັອກຈິກ. ໃຜຈະຕາມຕໍ່ແຄປໜ້າຈໍ ແຄປໜ້າຈໍໄວ້ລຸ້ນມື້ແລງຄ່ະ ກັບເລກລັອກຈິກ. ໄປຕໍ່ຄ່ະ ມາຊຽນຊຸມບາດນີ້ ມາຕໍ່ກັບຊຽນຊຸມພີ່ນ້ອງ ເພິ່ນກໍເຂົ້າໄປເນາະ ໃຜໄດ້ກໍດີໃຈນຳເດີຄ່ະ ເອັຟຊີຊຽນຊຸມ ເບິ້ນ ອະໄລກໍເກີດຂຶ້ນໄດ້ເນາະຄ່ະ. ຫຼຸດໄປວັນທີ 6 ສອງງວດຄ່ະ ເຈຕາໃຫ້ເບິ່ງ ເກີດຂຶ້ນໄດ້ 55 509 ຄ່ະ ສາມຕົວບົນ 55 ລ່າງເນາະ ວິ່ງຮູດເພິ່ນເຂົ້າໄປ 5 ໂຕໜຶ່ງ ວິ່ງຮູດ 55 ເບິ້ນຄ່ະ ກະມາອອກລ່າງ 55 ເນາະ ເຂົ້າໄປ ຊຽນຊຸມ ເອັຟຊີຊຽນຊຸມ ໄດ້ກໍດີໃຈນຳຄ່ະ. ໃຜຍັງບໍ່ທັນໄດ້ກໍມາເບິ່ງພິຈາລະນາແນວທາງໃໝ່ມື້ນີ້ວັນທີ 11 ຄ່ະ. ໃຜຍັງບໍ່ທັນຕາມທັນໃດຂອງຊຽນຊຸມ ມາຮັບຊົມຮັບຟັງໄປນຳກັນ. ຖ້າຊອບກໍຈັດ ຂັດກໍຜ່ານຄ່ະ. ຖ້າຊອບກໍແຄປໜ້າຈໍໄວ້ລຸ້ນມື້ແລງ 2 ທຸ່ມເຄິ່ງເນາະຄ່ະ. ຖ້າຊອບວ່າ ບໍ່ຊອບກໍຜ່ານໄປເນາະຄ່ະ. ເປັນເລື່ອງທຳມະດາເນາະ. ໃຜມັກກໍເອົາຕຽມແຄປໄວ້ຖ້າລຸ້ນເນາະຄ່ະ. ຊຽນຊຸມລາວພັດທະນາຄ່ະ ວິ່ງຮູດເພິ່ນໃຫ້ມາ 3 ກັບ 2 ສອງຕົວສີ່ຫາງຄ່ະ 32 24 34 28 ເບິ້ນຄ່ະ 33 ກັບ 22 ສາມຕົວຄ່ະ ສາມຫາງ 132 332 228 ຄ່ະ. ວິ່ງຮູດເພິ່ນເດັ່ນທໍ່ກັນເດີຄ່ະ 3 ກັບ 2 ວົງກົມໃຫ້ທັງສອງຕົວຄ່ະ. ຊຽນຊຸມ ສອງໂຕສີ່ຫາງຄ່ະ 32 24 34 28 ຄ່ະ ເບິ້ນ 33 ກັບ 22 ສາມຕົວຄ່ະ ເນັ້ນເຖິງສາມຫາງ ຊຽນຊຸມ 132 332 228 ຄ່ະ. ເພິ່ນວົງກົມໃຫ້ເຖິງສາມຫາງເນາະຄ່ະພີ່ນ້ອງ ສາມໂຕ. ຕົວເນັ້ນຕົວເຈາະເພິ່ນກໍພິຈາລະນາເອົາຄ່ະພີ່ນ້ອງ. ຕຽມແຄປໜ້າຈໍໄວ້ເນາະ ໃຜຈະໄປຕໍ່ກັບຊຽນຊຸມ FC ເພິ່ນ. ກາບຂອບບຸນຂອບຄຸນຊຽນຊຸມຫຼາຍໆຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາເນາະຄ່ະ. ກາບຂອບພະຄຸນເປັນຢ່າງສູງ. ເອົາມາໄປຕໍ່ຄ່ະ ແຄປໜ້າຈໍຂອງຊຽນຊຸມແລ້ວໄປຕໍ່ກັບໃຜ ໄປຕໍ່ ຊຽນໜຸ່ມຄ່ະ. ຊຽນໜຸ່ມວັນທີ 9 ທີ່ຜ່ານມາຄ່ະພີ່ນ້ອງ 509 ສາມຕົວບົນອອກລ່າງ 55 ເນາະ. ຊຽນໜຸ່ມວິ່ງຮູດຫຼຸດໄປ ສອງຕົວໄມ່ເຂົ້າເນາະຄ່ະ. ເບິ້ນສາມຕົວຫຼຸດໄປຄ່ະ ຫຼຸດແລ້ວຫຼຸດເລີຍເນາະ ຊັດເຈນ. ຊຽນໜຸ່ມຄ່ະ ຊຽນໜຸ່ມວັນທີ 6 ເພິ່ນເຂົ້າໄປຢູ່ວິ່ງຮູດໂຕໜຶ່ງຄ່ະ. ສອງງວດເຈຕາໃຫ້ເບິ່ງເນາະຄ່ະ. ຊຽນໜຸ່ມມາຕໍ່ກັນໃໝ່ມື້ນີ້. ຊຽນໜຸ່ມວ່າຈັ່ງໃດເຈົ້າ? ຊຽນໜຸ່ມເອີຍ ວ່າຈັ່ງໃດນໍ? ພາ FC ໄປທ່ຽວລາວຂ້າມໂຂງບໍ່ມື້ແລງ? ຊຽນໜຸ່ມຂ້າມໂຂງບໍ່ຄະ? ເດີນເດີຄ່ະ ເດີນເດີ ຊຽນໜຸ່ມ ຢ່າງຽບເດີ. FC ລໍຄອຍເຈົ້າຢູ່ເດີ ຊຽນໜຸ່ມ. ໄປຕໍ່ຄ່ະ ລາວພັດທະນາ ຊຽນໜຸ່ມວິ່ງຮູດເພິ່ນໃຫ້ມາ 5 ກັບ 6 ຄ່ະ ສອງຕົວສີ່ຫາງ 56 54 64 68 ຄ່ະ ເບິ້ນ 55 ກັບ 66 ສາມຕົວສາມຫາງຄ່ະ 056 064 568 ວິ່ງຮູດເພິ່ນເດັ່ນທໍ່ກັນຄ່ະ 5 ກັບ 6 ວົງກົມໃຫ້ ເດັ່ນທັງສອງໂຕຄ່ະ. ສອງຕົວນີ້ເນັ້ນສາມຫາງເນາະຄ່ະ 56 ກັບ 64 ກັບ 68 ສາມຕົວເນັ້ນສອງຫາງ 056 568 ຄ່ະ. ແຄປໜ້າຈໍຄ່ະ ໃຜຈະໄປຕໍ່ກັບຊຽນໜຸ່ມ ແຄປໜ້າຈໍໄປຕໍ່ມື້ແລງເນາະຄ່ະ. ກາບຂອບບຸນຂອບຄຸນຊຽນໜຸ່ມທີ່ໃຫ້ແນວທາງມາວາງທາງຊ່ອງຂອງເຈຕາ ດ້ວຍດີສະເໝີມາເນາະຄ່ະ. ກາບຂອບພະຄຸນເປັນຢ່າງສູງ. ເອົາມາຕໍ່ກັບຊຽນຈິລະຄ່ະ ຊຽນຈິລະວັນທີ 9 ທີ່ຜ່ານມາເນາະຄ່ະ. ເບິ່ງປະຫວັດຂອງເພິ່ນກ່ອນ ສອງງວດເນາະຄ່ະ ເຈຕາຈະໃຫ້ເບິ່ງສອງງວດ 509 ຄ່ະ ສາມຕົວບົນ 55 ລ່າງ ວິ່ງຮູດ ແລ້ວກໍສອງຕົວເບິ້ນ ສາມຕົວຫຼຸດໄປເນາະຄ່ະ. ບໍ່ເປັນຫຍັງເນາະ ອະໄລກໍເກີດຂຶ້ນໄດ້ ແນວທາງເນາະຄ່ະ. ເຈຕາເປັນກຳລັງແຮງໃຈໃຫ້ຄືເກົ່າ ເປັນກຳລັງໃຈໃຫ້ກັນແລະກັນເໝືອນເດີມຄ່ະ. ກາບຂອບບຸນຂອບຄຸນຊຽນຈິລະຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາ ດ້ວຍດີສະເໝີມາ ກາບຂອບພະຄຸນເປັນຢ່າງສູງເດີຄ່ະ. ເອົາ ຊຽນຈິລະເຮົາມາຕາມຕໍ່ຄ່ະ ມື້ນີ້ວັນທີ 11 ເປັນລາວພັດທະນາອອກເນາະ ວັນພຸດ ວິ່ງຮູດເພິ່ນໃຫ້ມາຄ່ະ ຊຽນຈິລະໃຫ້ມາ 1 ສອງຕົວສີ່ຫາງຄ່ະ 41 17 10 91 ເບິ້ນຫາງດຽວເດີຄ່ະ 11 ສາມຕົວສາມຫາງ 391 117 117 341 ຄ່ະ. ວິ່ງຮູດເດັ່ນໂຕດຽວ ມີໂຕດຽວວົງກົມໃຫ້ເລີຍເນາະຄ່ະ. ສອງຕົວຄ່ະ 14 ກັບ 91 ເນັ້ນສອງຫາງສອງຕົວ. ສາມຕົວຄ່ະ 391 117 341. ໃຜຈະໄປຕໍ່ກັບເພິ່ນກະແຄປໜ້າຈໍຄ່ະ ແຄປໄວ້ ລຸ້ນກັນມື້ແລງ 2 ທຸ່ມເຄິ່ງກັບຊຽນຈິລະເນາະຄ່ະ. ໃຜຈະລຸ້ນຕໍ່ກະແຄປໜ້າຈໍເນາະຄ່ະ. ມື້ນີ້ຂໍໃຫ້ພີ່ນ້ອງໂຊກດີກັນທຸກຄົນຄ່ະ ກັບລາວພັດທະນາ 2 ທຸ່ມເຄິ່ງ. ຂໍໃຫ້ມີຄວາມສຸກ ມື້ນີ້ກໍຂໍໃຫ້ມີຄວາມສຸກ ຂໍໃຫ້ສຸຂະພາບຮ່າງກາຍແຂງແຮງຄ່ະ. ເດີນທາງໄປໃສກໍຂໍໃຫ້ປອດໄພ ເດີນທາງໄປຂໍໃຫ້ມີໂຊກ ກັບມາຂໍໃຫ້ມີໄຊ. ຄລິບໜ້າພໍ້ກັນໃໝ່ຄ່ະ. ຄລິບນີ້ກໍສະຫວັດດີຄ່ະ.